ວ່າຊິເຮັດໃຫ້ມັນໄດ້ສີ່ເສົານີ້ຢູ່ ຟາດບໍ່ໄດ້ຊ້ຳເນາະ ເພາະວ່າໄດ້ອາບນ້ຳໃຫ້ອໍໂຕ້ກ່ອນ. ເຮັດທັງເໝິດ ເທຄານທັງເໝິດ ໂອ້ ໂຊກດີເອົາລົດຄັນນີ້ໄປອີ່ຫຼີ. ແຕ່ລະເທື່ອກໍວ່າຊິເອົາລົດຮຸນໄດໄປແລ້ວເດ້. ໄປ ລູກວ່າຊິເອົາລົດເຮັດຮ້ອຍໄປໄດ້ໄໝຈັນ? ລູກວ່າ ໂອ້ຍ ເຂົາບໍ່ໃຫ້ຫັ້ນນະ ບໍ່ໃຫ້ເທຄອງຫັ້ນນະ ພື້ນຫັ້ນນະ ເພາະມັນຊິພັດຫີນພັດຫຍັງມາເອງ. ເພາະວ່າຫັ້ນນະ ຄັນເຮົາໄປເຮັດອັນນັ້ນນີ້ ມັນແຮ່ງຊິຫັ້ນນະ ແຮ່ງຊິຕັນ ເຂົາເຈົ້າວ່າ ຄັນໄປ ຄົນລະດັບມັນອາດຈະປະມານນີ້ແຫຼະທຸກຄົນ. ລະດັບມັນກໍຄ່ອນຂ້າງວ່າສູງສົມຄວນເນາະ. ທຸກຄົນສະບາຍດີຕອນເຊົ້າເນາະທຸກຄົນເນາະ. ມື້ນີ້ນີ້ກະຊິອອກໄປຊື້ເຄື່ອງທຸກຄົນ. ທຸກຢ່າງກະອູຄຳບໍ່ຢູ່ໄດ້ເຊັດແທນອູເບິດເນາະ. ບໍ່ວ່າຊິເປັນລ້າງຖ້ວຍ ບໍ່ວ່າຊິເປັນໜຶ້ງເຂົ້າເນາະ. ຕອນນີ້ນີ້ 7 ໂມງ 25 ນາທີລະ ແຕ່ວ່າຕົວກະເຮັດແລ້ວໄວກວ່າອູຢູ່. ທັງລ້າງຖ້ວຍ ທັງໜຶ້ງເຂົ້າ ແລ້ວກະເອົາເຄື່ອງຂອງໄປໄວ້ຮ້ານທຸກຄົນ. ອັນໃດມັນເບິດເຮົາກໍເອົາໄປເຕີມໃສ່ຊີ້ນະ. ແຕ່ວ່າເຄື່ອງກໍຄ່ອນຂ້າງວ່າໝົດຫຼາຍເນາະ ຕົວກໍເລີຍວ່າອອກໄປຊື້ເຄື່ອງເນາະ. ອອກໄປຊື້ເອງທຸກຄົນ ໄປຄົນດຽວ. ໜ້າຈະນີ້ແຫຼະ ລຸຍຄົນດຽວເນາະ. ບໍ່ຮູ້ວ່າເຮັດຈັ່ງໃດ ວ່າຊິເຮັດວຽກກໍບໍ່ໄດ້ລົງເຮັດເທື່ອ. ວາຍ ປູດບໍ່ວະ ນີ້ທຸກຄົນ. ມື້ຄືນນີ້ຕົວວ່າຊິມັດເຫຼັກໃຫ້ມັນແລ້ວ ເບິ່ງ ແລ້ວແຕ່ຮອດນີ້ແຫຼະລະ. ແມ່ຈັນບອກໃຫ້ໄປອາບນ້ຳໃຫ້ອໍໂຕ້ ແລ້ວແຕ່ເສົາດຽວນີ້ວ່າຊັ້ນຊະ. ເພາະຕົວວ່າຊິເຮັດໃຫ້ມັນໄດ້ສີ່ເສົານີ້ຢູ່ ຟາດບໍ່ໄດ້ຊ້ຳເນາະ ເພາະວ່າໄດ້ອາບນ້ຳໃຫ້ອໍໂຕ້ກ່ອນ. ເຮັດທັງເໝິດ ເທຄານທັງເໝິດນີ້ ໂອ້ ອີກບໍ່ດົນແລ້ວເດີທຸກຄົນເອີຍ. ເທຄານແລ້ວເບິດບາດນີ້ ເບິດແລ້ວ ຕົວຊິຊື້ບລັອກມາກໍ່ຢ່າງດຽວເນາະ. ໜ້າຈະບໍ່ຮູ້ວ່າເທົ່າໃດຈັ່ງຊິພໍ 200-300 ກ້ອນພຸ້ນບໍ ຈັ່ງຊິພໍ. ລົດໄປໂຮງງານ ຈັນເບິ່ງ ຊິເອົາຫຍັງຊະດອກ. ໂອ້ ຊິໄປເອົາອັນນະ 300 ກ້ອນກໍບໍ່ຮູ້ຊິຢູ່ບໍ່ເນາະ. ໜ້າຈະ 400-500 ກ້ອນພຸ້ນແຫຼະ ຄິດວ່າເດ້. ບາງທີ 100 ກ້ອນກໍອາດຈະພໍເນາະ ເພາະຕົວສະເລ່ຍເບິ່ງກໍ ມັນລະຊິສະເລ່ຍມັນກ່ອນ 40 ເນາະ 42 ແມັດ 42 ແມັດ. ແລ້ວບາດນີ້ກ້ອນບລັອກໜຶ່ງນີ້ມັນຕົກຢູ່ແຕ່ປະມານ ຄວາມຍາວປະມານ 20 ປາຍເຊັນ 30 ເຊັນບໍ ບໍ່ຮອດຊ້ຳບໍ ປະມານ 20 ປາຍເຊັນນີ້ແຫຼະ. ກໍເອົາມາເທົ່າໃດແຫຼະເນາະທຸກຄົນເນາະ. ເອົາມາຈັກ 100 ໜຶ່ງກ່ອນ ມາລອງເບິ່ງວ່າມັນນັ້ນນະ ໄດ້ປະມານຈັກແຖວເນາະ 100 ໜຶ່ງ ແລ້ວກໍຈຶ່ງສະເລ່ຍເອົາປານນັ້ນ ກໍ່ຂຶ້ນຈັກສອງກ້ອນ ບາງທີກໍຊິກໍ່ສາມກ້ອນເນາະທຸກຄົນ ບາງທີກໍຊິກໍ່ສາມໃຫ້ມັນສູງໆແດ່ໜ້ອຍໜຶ່ງ. ເບິ່ງຕົວຈິງເລີຍເນາະ ວ່າຄວາມສູງມັນຊິປະມານໃດ ຄັນວ່າເຮັດແລ້ວລະ. ໂອ້ ຄັນຮອດຍາມກໍ່ແທ້ຄືຊິສະບາຍ ຄືຊິຄັກເນາະ. ກໍ່ໄປແລ້ວກໍມັດເຫຼັກເທຄານປິດ ບາດນັ້ນ ສົມຄວນທີ່ໄດ້ເນາະທຸກຄົນ ເຮັດອັນນັ້ນກໍໄດ້. ອັນໃດເຮົາກໍເຮັດເອງໝົດ. ອັນນີ້ກໍວາງແຜນນະທຸກຄົນ ບາງທີຕົວກໍນັ່ງຄິດຢູ່ກໍ ແຕ່ວ່າອັນນະ ເວົ້າເລື່ອງອັນນະ ເທພື້ນຫັ້ນນະທຸກຄົນ ເທພື້ນຫັ້ນລະແມ່ນຫຼາຍຄົນກໍຫຼາຍເວົ້າເນາະ ຫຼາຍຄົນກໍບອກວ່າໃຫ້ເທຄານທັບເລີຍ ເທພື້ນເລີຍ ເທພື້ນແລ້ວກໍເທພື້ນເພື່ອບໍ່ໃຫ້ດິນນ້ຳມັນເຊາະ ເພິ່ນວ່າເດ້. ຄັນວ່າບໍ່ເທພື້ນນີ້ພັງແນ່ນອນ ເພິ່ນວ່າ. ແຕ່ວ່າອີກຫຼາຍຄົນກະເວົ້າຄືໂຕຍເວົ້າແຕ່ແລກໆເນາະວ່ານະ ນ້ຳຫ້ວຍນີ້ ເວລາເຮົາເຮັດຄານເນາະ ນ້ຳຫ້ວຍນີ້ມັນຊິບໍ່ເຊາະດອກ ເພາະວ່ານ້ຳມັນຊິມາປະມານຊົ່ວໂມງໜຶ່ງ 2 ຊົ່ວໂມງ ຫຼືວ່າ 3 ຊົ່ວໂມງພຸ້ນນະ ຕໍ່ເທື່ອ ນ້ຳມາແຮງໆຫັ້ນນະ. ລະເວລານ້ຳມາແດ່ ມັນຊິພັດພວກຂີ້ຝຸ່ນ ພັດພວກຂີ້ເຫຍື້ອມາ ມັນລະຊິມາປົກຫັ້ນນະ. ມັນມີແຕ່ຊິເພີ່ມຂຶ້ນວ່າຊັ້ນຊະ ອັນພື້ນຫັ້ນນະ ພື້ນຫ້ວຍຫັ້ນນະ ອັນພວກຂີ້ເຫຍື້ອພວກຝຸ່ນຫັ້ນນະ ມີແຕ່ຊິເພີ່ມຂຶ້ນ ພິ່ນວ່າ ພໍດີເຫັນຄອມເມັນອ້າຍໜຶ່ງມາຄອມເມັນມື້ວານນີ້ ເພິ່ນວ່າ ຫ້ວຍນີ້ມັນມີແຕ່ຊິເພີ່ມຂຶ້ນ ມີແຕ່ເຂົາຊິຂຸດໃຫ້ມັນຕື້ນ ໃຫ້ມັນຂຸດໃຫ້ມັນລົງ ບໍ່ແມ່ນຊິມາຖົມໃຫ້ມັນຂຶ້ນ ເພິ່ນວ່າຫັ້ນນະ. ໂຕຍກະ ກະແມ່ນເດ້ ໂຕຍກະຄິດແນວນັ້ນຄືກັນແລກໆ ເພາະວ່ານ້ຳຫ້ວຍນີ້ມັນບໍ່ແມ່ນນ້ຳໄຫຼຕະຫຼອດຫັ້ນນະ ມັນໄຫຼສ່ຳໃດສ່ຳໜຶ່ງມັນກະເບິດຫັ້ນນະ. ໂຕຍກະວ່າ ໂຕຍເລີຍຕັດສິນໃຈວ່າຊິບໍ່ເທພື້ນເນາະທຸກຄົນ ແຕ່ວ່າພໍ່ຈ່ອຍຊິໃຫ້ເທບໍ່ຈັ່ງໃດ ໂຕຍກະບໍ່ຮູ້ຄືກັນ ເພາະວ່າໂຕຍເປັນຄົນເຮັດ ແລ້ວມັນກະແບບຫຼາຍຄົນກະຫຼາຍເວົ້າຫັ້ນນະ. ຫຼັງຈາກຫຼາຍຄົນຫຼາຍເວົ້າແລ້ວ ມັນກະກາຍເປັນສັບສົນຊ້ຳ ບາດນີ້ວ່າຊິເອົາທາງໃດດີຫັ້ນນະ ຈັກຊິເຊື່ອທາງໃດດີ. ແຕ່ສຳລັບໂຕຍນີ້ກະ ໂຕຍກະຄິດຄືລາວເວົ້າຫັ້ນແຫຼະ ຄິດຄືແບບວ່າເວລາເຮົາເຮັດຄານຈ່ອງຫັ້ນ ແຕ່ວ່າຮອບໜ້າບໍ່ໃຫ້ເຮັດຄານສູງ ເພິ່ນວ່າ. ເປັນຫຍັງຄືໄດ້ເຮັດຄານສູງຮອບນີ້? ເຮັດຄານສູງຍ້ອນວ່າເຮົາຂຸດ ມັນເລີ່ມຈາກການຂຸດແລກໆ ມັນຂຸດຕື້ນໂພດວ່າຊັ້ນຊະ ຂຸດຕື້ນໂພດ ກະເລີຍໄປເທຄານສູງເນາະ. ມັນບໍ່ມີບ່ອນຈ່ອງເດ້ເນາະ ມັນຈະຂຸດຕື້ນ. ແຕ່ທີ່ຈິງເຮົາຄ່ອຍໆຂຸດ ພະຍາຍາມຂຸດມັນກະໄດ້ຫັ້ນແຫຼະ. ອັນນີ້ເຮົາກະຄິດວ່າຊິເທພື້ນເນາະ ມັນຫຼາຍຄົນຫຼາຍຄວາມຄິດເດ້ ຄິດວ່າຊິເທພື້ນ ໂອ້ຍ ເທພື້ນກະຖົມເອົາຊີ້ນະ. ແຕ່ວ່າຮອບໜ້ານີ້ໂຕຍບໍ່ໄດ້ເຮັດສູງອີກແລ້ວທຸກຄົນ ໂຕຍຝັງຄ່ອນຂ້າງວ່າເລິກເຕີບເນາະ. ຮອບອັນໂຕຮອບສອງນີ້ ທີ່ວ່າໂຕຍເຮັດເອງໄດ້ ທີ່ແບບວ່າບໍ່ໄດ້ຜ່ານໃຜ ບໍ່ໄດ້ຜ່ານພໍ່ຈ່ອຍ ຫຼືວ່າບໍ່ໄດ້ຜ່ານໃຜແລກໆເນາະ. ໂຕຍເປັນຄົນເຮັດເອງແລກໆນີ້ ຖ້າເບິ່ງເດີວ່າອັນທີ່ໂຕຍເຮັດເອງມັນຊິອອກມາເປັນແນວໃດເນາະ. ເສົາໂຕຍກະບໍ່ເຮັດສູງເນາະ ມັນບໍ່ພໍແລ້ວຈຶ່ງຕໍ່ເອົາເສົາຫັ້ນນະ ມັນຕໍ່ບໍ່ຍາກເນາະ. ເພິ່ນກະວ່ານະ ຄິດຄືກັນກັບໂຕຍຫັ້ນນະ ຄິດວ່າບໍ່ຕ້ອງເທເນາະ. ດຽວໂຕຍກະຊິໄປພິຈາລະນາດີໆ. ຕອນນີ້ນີ້ກະອອກໄປຊື້ເຄື່ອງຊື້ຂອງກ່ອນ ແລ້ວບາດແລ້ວໂຕຍຊິມາຖ່າຍໃຫ້ທຸກຄົນເບິ່ງເນາະວ່າເປັນຈັ່ງໃດ ເພາະວ່າໂຕຍກະຍັງສັບສົນກັບໂຕເອງຢູ່ວ່າຊິເອົາທາງໃດດີ ຊິເຊື່ອໂຕເອງກັບເຊື່ອອ້າຍເພິ່ນດີ ຫຼືວ່າຊິເຊື່ອຫຼາຍຄົນທີ່ເວົ້າດີເນາະ. ມັນກະບໍ່ຊ່າງຊິວ່າເນາະ ໂຕຍກະເຮັດໄປກະຢາກໃຫ້ແບບຫຼາຍຄົນປະກອບສ່ວນຄວາມຄິດເຫັນນຳຫັ້ນແຫຼະເນາະ ແຕ່ວ່າຄວາມຄິດເຫັນບໍ່ຕົງກັນເດ້. ມາ ດຽວໄປເບິ່ງນຳກັນເນາະທຸກຄົນ. ດຽວໂຕຍໄປຊື້ເຄື່ອງຊື້ຂອງກ່ອນ ຊື້ເຄື່ອງເຂົ້າຮ້ານກ່ອນເນາະ. ເມື່ອຄືນນີ້ຝົນຕົກ ອາກາດດີ ຢາງຄືຊິອອກດີຂະໜາດ ນ້ຳຢາງພາລາ. ໂອ້ ນ້ຳກະຄ່ອນຂ້າງຂຸ່ນສົມຄວນເນາະ. ຂຸ່ນນີ້ບໍ່ແມ່ນຝົນດອກ ເຂົາຈະສູບແຮ່. ຊິເບິດລະເດ້ນີ້ ເຫັນບໍ່ ໝອກ ເລີ່ມເຫັນໝອກງາມໆລະ ບ້ານອູ. ບັນຍາກາດເລີ່ມດີແລ້ວເດີ ຕື່ນເຊົ້າມາເຫັນໝອກເລີຍ ອາກາດດີເດ້ຕອນເຊົ້າ. ໂຕຍຊ່ວງນີ້ກະເປັນຫວັດນະທຸກຄົນ ເປັນໄອເນາະ ສອງສາມມື້ມານີ້ເປັນໄອພິລຶກຈົນຊິບໍ່ໄດ້ນອນຍ້ອນ. ອາກາດດີດີ ມື້ນີ້ຄັນຟ້າບົດອີກມັດເຫຼັກຄືຊິຄັກເນາະ. ແຕ່ວ່າກັບມານີ້ຊິໄປຢອດນ້ຳກົດຊ່ວຍຕົ້ນຕານກ່ອນ. ນີ້ເດ້ ວຽກນະບໍ່ແມ່ນທຳມະດາເດ້ທຸກຄົນ ແລ່ນໜ້າແລ່ນຫຼັງ ແລ່ນຫຼັງແລ່ນໜ້າຢູ່ຫັ້ນແຫຼະ ບໍ່ຈົບຈັກເທື່ອເນາະ. ມັນຫຼາຍວຽກຫຼາຍງານໂພດ. ກະເຕັມທີ່ທຸກຄົນ ໂຕຍກະເຕັມທີ່ກັບຊີວິດເນາະ. ແຕ່ລະມື້ຜ່ານໄປກະເຮັດໃຫ້ມັນດີທີ່ສຸດວ່າຊັ້ນຊະ. ຄັກ ຕົ້ນຕານຍັງບໍ່ໄດ້ຢອດນ້ຳກົດຊ້ຳ ເສຍດາຍເດ້. ມີຕົ້ນຊາດເດ້ເນາະ ມີແຕ່ຄິດວ່າຕັ້ງໃຈຊິເອົາເງິນກະພັດບໍ່ໄດ້ຊ້ຳ. ຊີວິດສູ້ໄປຮອດໃສເນາະ. ຕື່ນແຕ່ 1 ໂມງ 2 ໂມງ ໄປຮອດຝົນລາດຢາງ ຈົບເລີຍ. ລົດໄປຕຳກັນອີກຂ້າງໜ້າ ອຸບັດຕິເຫດ. ໃຄໄດ້ໂຕຍລົດຄັນນີ້ມາທຸກຄົນ ເພາະວ່າຕັ້ງໃຈວ່າ ເອົາມາຂີ່ອຸ່ນຈັກຊີ້ນະ ເພາະວ່າລົດຄັນນີ້ບໍ່ຄ່ອຍໄດ້ຂີ່ມັນເນາະ. ຟາດຝົນຕົກ ລົດໂຕຍມີຜ້າປິດທາງຫຼັງເດ້ທຸກຄົນ ມັນເລີຍສະດວກເນາະ. ໂອ້ຍ ລົດອັນນີ້ມາຈອດຫຍັງຢູ່ນີ້ບາດນີ້? ແມ່ນວ່າລົດເຂົາເຈົ້າຕຳກັນຢູ່ນີ້. ມາຊື້ເຄື່ອງແທນອູ່ ເຄື່ອງກະເຕັມຫຼັງລົດ. ຝົນກະຕົກບໍ່ເຊົາ ຝົນຕົກແຮງແທ້ແຮງວ່າ. ໂຕຍກະໂທບອກຕົ້ນຕານວ່າ ໃຫ້ໄປຢອດນ້ຳກົດເດີ. ຕ່ກໍຄືຊິບໍ່ທັນແລ້ວແຫຼະ ເພາະວ່າຝົນມັນຕົກມາແລ້ວ. ຕອນຄົນລາວຝົນມັນເລີ່ມຕົກນີ້ ໂຕຍກໍບອກຕົ້ນຕານໃຫ້ໄປຢອດນ້ຳກົດເລີຍ ເບິດເລີຍ. ອຸດສ່າຂີດເບິດສວນ ບໍ່ໄດ້ຫຍັງຊ້ຳ ເປັນຕາຢາກໄຫ້ນະທຸກຄົນ. ກຣີດແທ້ກຣີດວ່າ ແລ້ວຝົນຕົກໃສ່ນີ້ ຄືຊິລາດຫຼາຍຄົນຢູ່ດອກ. ຂອງພໍ່ຕົ້ນຕານກໍຄືຊິລາດເບິ່ງຫັ້ນ ຄືຊິເອົານຳກໍບໍ່ທັນດອກ. ກໍບໍ່ມີໃຜຄິດດອກວ່າມັນຊິລາດເນາະ. ໄປ ໂຕຍຂັບລົດກ່ອນ. ບໍ່ລອດແລ້ວແຫຼະ ຢາງຕົ້ນຕານ. ບໍ່ເຫຼືອລະ ສາວນ້ອຍໄປໂຮງຮຽນ. ຕົກແຮງ ບາດນີ້ບໍ່ເຫຼືອລະ. ດຽວລົດຄັນນີ້ໄປອີ່ຫຼີ. ແຕ່ລະເທື່ອກໍວ່າຊິເອົາລົດຮຸນໄດໄປແລ້ວເດ້. ໄປ ລູກວ່າຊິເອົາລົດເຮັດຮ້ອຍໄປແລ້ວເດ້ ແມ່ຈັນ. ລູກວ່າ ໂອ້ຍ ໄປອຸ່ນຈັກລົດຄັນນີ້ກ່ອນວ່າຊັ້ນ. ໄປອຸ່ນຈັກມັນໜ້ອຍໜຶ່ງກ່ອນ ມັນບໍ່ໄດ້ຂີ່ຈັກເທື່ອ. ຟາດວ່າຊັ້ນ ພໍດີຝົນໃສ່ ລະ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 . ໂອ້ ໂຊກດີວ່າເອົາລົດຄັນນີ້ໄປ ເພາະວ່າຈັບກະແຈລົດເຮັດຮ້ອຍເທື່ອໜຶ່ງລະເດ ຈັບໃສ່ຖົງໂສ້ງລະເດ. ຊື້ເຄື່ອງທຸກຄົນ. ແຟັບອັນນັ້ນບໍ່ມີນະ 38. ເບິ່ງດູອັນ ເປີດລະ ດຽວນີ້ລົງທີ່ໄປເບິ່ງຢອດອັນນີ້ໃສ່ຕົ້ນຕານ. ປິດຝົນເຄື່ອງທຸກຄົນ. ທຸກຄົນເນາະ ດຽວໂຕຊິມາອ່ານໃຫ້ຟັງ. ເພິ່ນບອກວ່ານະ ເຂົາຂຸດຄອງກັນ ແຕ່ກັບໄປຖົມຄອງ ດຽວນ້ຳມັນກໍຈະພາດິນມາຖົມຄອງເອງຄັບ. ຈະຖົມໄປທຳໄມຄັບຄຸນໂຕຍ? ໃຄເປັນຄົນແນະນຳ ນ້ຳຈະນຳດິນນຳໂຄນມາ ນຳເສດຂະຫຍະ ເສດຫີນ ເສດຊາຍ ສາລະພັດຖົມ ໃຊ້ຄວາມຄິດໜ່ອຍຄັບ. ຄອງມີແຄ່ຈະເຂີນ ຈະຕື້ນເຂີນແລ້ວຍັງຈະໄປຖົມມັນອີກ. ຄິດດູດີໆ ຄົນທີ່ແນະນຳໄປຄົງໄມ່ຮູ້ວ່ານ້ຳຈະມາປີລະຄັ້ງ ແລະ ຄັ້ງລະ 4 ເຖິງ 5 ຊົ່ວໂມງກໍຢຸດໄຫຼແລ້ວ. ເພິ່ນເວົ້າປະມານນີ້ເນາະ. ແຕ່ເພິ່ນກະແນະນຳເນາະທຸກຄົນວ່າໃຫ້ເຮັດອັນນີ້ ແມ່ຈັນນະ FC ກໍແນະນຳເດ້ວ່າບໍ່ໃຫ້ເທຄອງຫັ້ນນະ ພື້ນຫັ້ນນະ ເພາະມັນຊິພັດຫີນພັດຫຍັງມາເອງ. ເພາະວ່າຄັນເຮົາໄປເຮັດອັນນັ້ນນີ້ ມັນແຮ່ງຊິຕັນ ເຂົາເຈົ້າວ່າ ຄັນໄປປູພື້ນຫັ້ນນະ ເພາະວ່າຕໍ່ໄປມັນຊິພັດຫີນພັດຊາຍຫຍັງເຂົ້າມາຫັ້ນນະ ຄອງມັນຊິຕັນ. ຄັນວ່າເຮົາໄປອັນນັ້ນນະ ຄອງເຂົາແຮ່ງຊິຂຸດຕົວເອງ ແລ້ວຊິໄປຖົມ ເພິ່ນວ່າ. ມັນກ້ຽງຢູ່ ແຕ່ມັນຊິພັດອັນພວກເສດມີຫຍັງມາກອງ ມັນຊິຕັນຫັ້ນນະ ຄວາມໝາຍ. ແລ້ວມັນກໍເປືອງເງິນຊື່ໆ. ມັນວ່າຊິເຊາະຊິເຈື່ອນນີ້ ມັນບໍ່ເຊາະບໍ່ເຈື່ອນຢູ່ແລ້ວ ເພາະວ່າມັນແຂງແລ້ວດິນຫັ້ນນະ. ແຂງບໍ່ແຂງກໍຈົນສັບ ກໍຈົນຈົກລູກຫັກສອງອັນແລ້ວເດ້ຫັ້ນ. ໄປສັບດິນມື້ວານນີ້ ຈົກຈົນວ່າຫັກເບິດສອງອັນລະ. ຊິໄດ້ໄປເຮັດຄັນໃໝ່ ລະຊິໄປເອົາເຮັດນຳໄອ້ເລ່ຢູ່ພຸ້ນ ຊິໄປເອົາໄປເຮັດດ້າມຢູ່ພຸ້ນໃໝ່. ເພິ່ນວ່າ ນ້ອງຄິດດູດີໆ ຄອງ ໂຕຍໄປຕອບວ່າ ຫຼາຍຄົນກໍຫຼາຍຄຳເວົ້າ ໂຕຍເວົ້າຫັ້ນນະ ບໍ່ຮູ້ຊິເຊື່ອໃຜດີ. ແຕ່ອັນນີ້ກໍເປັນຄວາມຄິດທີ່ວ່າໂຕຍຊິເຮັດແລກໆຢູ່ແລ້ວນະທຸກຄົນ. ນ້ອງຄິດດູໃຫ້ດີໆ ຄອງເພື່ອໃຫ້ນ້ຳໄຫຼໄດ້ສະດວກ ໄມ່ໃຊ່ໄປຖົມໃຫ້ມັນຕັນ. ດຽວດິນມາກັບນ້ຳຈະມາຕື້ນຂຶ້ນເອງ. ຢ່າໄປເຊື່ອຄົນອື່ນ. ແລກໆ ຜົມຍັງໄມ່ຢາກໃຫ້ກໍ່ຄານຂວາງຄອງຊະດ້ວຍ ມັນເກະກະທາງນ້ຳໄຫຼ. ທີ່ຈິງໂຕນີ້ໂຕຍກໍບໍ່ຢາກໃຫ້ມັນເກະກະຄືກັນ ເພາະວ່າເຮົາຝັງເສົາຕື້ນໂພດ ມັນຂຸດຍາກເນາະທຸກຄົນ. ມັນຂຸດດິນຍາກ ລະຝັງເສົາມັນຕື້ນພິລຶກ ກໍເລີຍວ່າຂຸດເອົາສ່ຳທີ່ໄດ້ວ່າຊັ້ນຊະ ກໍເລີຍວ່າຕ້ອງໄດ້ເທຂຶ້ນສູງເນາະ ເພາະວ່າເຫຼັກຄານເຮົາກໍພັດຂຶ້ນເທິງຊີ້ນະ. ທີ່ຈິງເຮົາຂຸດລົງອີກກໍໄດ້ເນາະ ແຕ່ວ່າມັນບໍ່ມີບ່ອນທີ່ວ່າເຫຼັກຊິໄປເກາະເອົາຫັ້ນນະ ໂຕນີ້ນີ້ເນາະ. ແຕ່ທຳໄປແລ້ວກໍໄມ່ເປັນໄລ ເພິ່ນວ່າ ເສົາຝັງລົງໃນດິນ ແລະ ເທປູນ ມັນແໜ້ນຢູ່ແລ້ວ ພື້ນກໍເປັນຫີນ ໄມ່ມີທາງຊຸດຫຼອກ. ຖ້າທຳຄານກໍທຳບົນປາຍເສົາກໍພໍ ດິນມັນແຂງ ນ້ຳກໍໄຫຼມາປີລະຄັ້ງ ພຽງໄມ່ກີ່ຊົ່ວໂມງກໍຢຸດແລ້ວ ໄມ່ໃຊ່ໄຫຼຢູ່ຕະຫຼອດເວລາ. ມາແຕ່ລະທີກໍນຳໂຄນເສດຂະຫຍະທັບຖົມໃຫ້ຕື້ນອີກ ເປືອງແຮງເປົ່າໆ. ຄິດດູເອງນ້ອງ ພີ່ຄິດວ່ານ້ອງມີຄວາມຮູ້ຄວາມສາມາດສູງ ຄິດວ່າດີກໍທຳໄປເລີຍ ຄົນອື່ນພຽງມາຊົມເທົ່ານັ້ນ ຢ່າໄປສົນໃຈມາກ ລັກນະ ໄມ່ຢາກໃຫ້ເສຍໂດຍໄມ່ຄຸ້ມຄ່າ ເຊື່ອພີ່ເຖີນ້ອງ ສົງໄສໂທປຶກສາພີ່ວັນ ພີ່ໂລດດູ ເພິ່ນວ່າ. ເຕີກໍເລີຍຕອບວ່າ ຈິງຄັບ ຂອບຄຸນຄັບ ໄປເນາະ. ອັນນີ້ນີ້ກໍຂໍຂອບຄຸນເພິ່ນຫຼາຍໆທີ່ມາແນະນຳເນາະ ເພາະວ່າຫຼາຍຄົນກໍຫຼາຍເວົ້າເນາະ ເຕີກໍເລີຍວ່າສັບສົນວ່າຊິເທດີບໍ່ ຫຼືບໍ່ເທບໍ່ຫັ້ນນະ. ແຕ່ໂຕຍຫັ້ນວ່າບໍ່ເທກໍໄດ້ ເພາະວ່າດິນມັນແຂງຢູ່ແລ້ວທຸກຄົນ ມັນບໍ່ແມ່ນດິນໃໝ່ນະ ມັນເປັນດິນເກົ່າທີ່ມັນແຂງ ມັນມີເສດຫີນເສດຫຍັງທີ່ວ່າມັນແໜ້ນສົມຄວນເນາະ ດິນຫັ້ນນະ. ຂະໜາດເຮົາຂຸດກໍຍັງຂຸດບັກຍາກໆ. ເຕີກໍເລີຍວ່າຊິເຮັດຄານ ແລ້ວກະມັນກໍຊິໄປຄາຢູ່ຄານຫັ້ນແຫຼະເນາະ ຄືມັນເປັນພັກເປັນພັກຊີ້ເນາະ ເອົາມັນຕັນຊີ້ເນາະ. ເວລາດິນມັນເຕັມໂຕນີ້ປຸບ ມັນກໍຊິໄຫຼມາໃສ່ໂຕນີ້ຕໍ່ຊີ້ນະ. ຕໍ່ໄປນີ້ເຖິງເຮົາຊິບໍ່ຖົມ ມັນກໍຊິມາເຕັມຫັ້ນເອງຫັ້ນນະ ພວກເສດຫີນເສດຫຍັງທີ່ເພິ່ນເວົ້າຫັ້ນນະເນາະ. ໂຕຍກໍເລີຍພິຈາລະນາເບິ່ງກ່ອນເນາະ ນີ້ໂຕຍກໍວ່າຊິເອົາຕາມເພິ່ນຫັ້ນແຫຼະ ມັນຈຶ່ງຊິບໍ່ເປືອງງົບ ແລ້ວກໍບໍ່ເປືອງແຮງເຮົາອີກ ມີແຕ່ເປືອງໄປຫຼາຍໄປໜ້າເນາະ. ເພາະວ່າຄັນວ່າດິນມັນແບບວ່າດິນມັນດິນໃໝ່ ແລ້ວກໍດິນມັນອ່ອນວ່າຊັ້ນຊະ ຄັນເປັນດິນດຳປະມານນີ້ກະຄວນເທກະດີເນາະ ແຕ່ວ່າອັນນີ້ມັນກະຄ່ອນຂ້າງວ່າຍາວ 40 ແມັດ ແລ້ວມັນກະເປັນດິນທີ່ມັນແຂງຢູ່ແລ້ວເນາະ ມັນບໍ່ຈຳເປັນທີ່ຈະຕ້ອງໄປເຮັດອີ່ຫຍັງມັນເນາະ. ຄືແຕ່ວ່າຫ້ວຍນີ້ນະ ແຕ່ກ່ອນນະ ດິນຫ້ວຍນີ້ນ້ຳມັນເລິກໆເລີຍທຸກຄົນ ມັນເລິກລົງຫັ້ນອີກ ເຂົາເຈົ້າວ່າເລິກອີກ ແຖວໆຂົວທີ່ວ່າເຮົາຍ່າງຂ້າມທຸກມື້ນີ້ແຮ່ງວ່າເລິກລົງຫັ້ນປະມານເປັນແມັດ ແມັດກວ່າໆພຸ້ນນະ ເກືອບ 2 ແມັດພຸ້ນນະ ເພາະວ່າມັນເລິກຫັ້ນນະ. ປັດຈຸບັນນີ້ກະມີຫີນ ມີເສດຫີນເສດຊາຍມາປະຖົມຈົນແບບວ່າມັນຕື້ນສ່ຳກັນເບິດ. ເລິກແຮງບໍ່ແມ່ຈັນຕອນນັ້ນ ບ່ອນຂົວຂ້າມຫັ້ນນະ ເລິກຫຼາຍຫວາ? ຕະກີ້ຫວາ? ໂອ້ ຕະກີ້ກໍເລິກເນາະ ຕະກີ້ຫັ້ນເຮົາຊິລົງ ເຮົາໄດ້ຈອບມັນຈະລົງເນາະ. ອັນລົງຂ້າມໄປຝັ່ງນັ້ນຫັ້ນນະ ເອົາ ບໍ່ໄດ້ເຮັດຂົວຫວາ? ບໍ່ ຕະກີ້ຫັ້ນແມ່ມາຖາງປ່າແລ້ວມັນເປັນລົງເປັນຊີ້ ແລ້ວມັນໄດ້ຂຶ້ນ. ໂອ້ ເຮັດອັນບ່ອນຍ່າງຂຶ້ນອີກ. ເຮົາລົງໄປແລ້ວກໍໄດ້ຂຶ້ນ ບັດອັນແມ່ມາຢູ່ແລ້ວ ອັນມັນກໍຝົນມາຕື່ນເດ້ ເຮົາຖາງເຮົາແພ້ວກໍຕື່ນ ແລ້ວແມ່ກໍມາເຮັດອັນເປັນແພບ່ອນອາບນ້ຳ. ໂອ້ ແຕ່ກີ້ມີບ່ອນອາບນ້ຳນຳຫວາ? ສະແດງວ່ານ້ຳໄຫຼຕະຫຼອດປີເນາະ ແຕ່ກີ້ເນາະ. ມັນບໍ່ຕະຫຼອດປີ ມັນກໍແບບວ່າເດືອນ 1 ເດືອນ 2 ມັນຍັງໄຫຼກວ່າແຕ່ກີ້ນະ. ມັນເດືອນ 1 ເດືອນ 2 ຍັງໄຫຼ ເດືອນ 3 ເດືອນ 4 ໄປລະດັບແມ່ນບໍ່? ໝົດແມ່ນບໍ່? ແຕ່ກ່ອນແມ່ຈັນອາບນ້ຳຢູ່ຫັ້ນ ຄິດເບິ່ງວ່ານະ ມັນເປັນແກ້ງ ແຕ່ແມ່ຈັນວ່າຕອນໄປມາອະນາໄມແລກໆຫັ້ນ ໄດ້ລົງໄປແລ້ວກໍຄ່ອຍໆ ຂຶ້ນພຸ້ນເດ້ທຸກຄົນ ບໍ່ແມ່ນວ່າຊິຍ່າງໄປລິບໆ ແບບນີ້ເດ້ເນາະ. ດຽວນີ້ມັນຕັນເບິດແລ້ວເນາະ ຄືເວົ້າຫັ້ນແຫຼະທຸກຄົນ. ອັນນີ້ນີ້ກໍຄືທີ່ໂຕ້ຍເວົ້າໄປເນາະ ກໍຕ້ອງຂໍຂອບໃຈ ຂໍຂອບໃຈຫຼາຍໆທ່ານທີ່ແນະນຳເນາະ ແຕ່ວ່າກໍຊິພະຍາຍາມລົມນຳພໍ່ຈ້ອຍເບິ່ງເນາະ ວ່າພໍ່ຈ້ອຍຊິເອົານຳບໍ່. ຄັນແມ່ນຄວາມໂຕ້ຍ ໂຕ້ຍກໍບໍ່ຢາກຖົມມັນເນາະ ເພາະວ່າຕໍ່ໜ້າມັນຊິພັດເສດນັ້ນເສດນີ້ມາຫັ້ນນະ ມັນຫຼາຍເນາະທຸກຄົນ. ເບິ່ງແຕ່ເສດທີ່ມັນພັດມາ ຄິດເບິ່ງແຕ່ວ່າຫ້ວຍທີ່ແບບວ່າເຈິກເລິກໆ ແລ້ວມັນມາຕື້ນນີ້ແຫຼະ. ໂອ້ ສ່ວນຊິມາຮອດຈຸດນີ້ບໍ່ແມ່ນທຳມະດາເດີ ພໍ່ແມ່ພີ່ນ້ອງເອີຍ. ອັນນີ້ປູນເຫຼືອ ໂຕ້ຍເອົາມາໂປະໃສ່ນີ້ ນີ້ມັນປົກໄວ້ນີ້ແຫຼະ. ຄົນລະດັບມັນອາດຈະປະມານນີ້ແຫຼະທຸກຄົນ ລະດັບມັນກໍຄ່ອນຂ້າງວ່າສູງສົມຄວນເນາະ. ເຮັດທຸກສິ່ງທຸກຢ່າງໃຫ້ມັນອອກມາດີທີ່ສຸດເນາະ. ແຕ່ຕອນນີ້ນີ້ກໍຖືວ່າໂອເຄລະນີ້. ເບິ່ງໂຕນີ້ ກໍຄ່ອນຂ້າງໂອເຄເນາະ. ຄ່ອຍໆເຮັດໄປ ມັນກໍຊິແລ້ວຊື່ໆແລ້ວເດ້ນີ້ນະ. ແຕ່ວ່າມາອັນອາຄານໂຕນີ້ມັນສູງ ເຫັນບໍ່? ມັນສູງກໍຍ້ອນວ່າ ຄືໂຕ້ຍເວົ້າຫັ້ນແຫຼະ ມັນຝັງຕື້ນເນາະ ຝັງຕື້ນແລ້ວມັນກໍເລີຍສູງ. ອັນນີ້ນ້ຳມັນຊຶມອອກມາ. ຄັນບໍ່ແລ້ວນີ້ໂຕ້ຍຊິກໍ່ເນາະທຸກຄົນ ຄືບໍ່ຮູ້ວ່າຊິໄດ້ຝັງເສົາເພີ່ມບໍ່ ເພາະວ່າມັນກໍສູງເຕີບຢູ່. ອາດຈະຝັງເສົາຢູ່ບໍລິເວນທາງເທິງນີ້ອັນໜຶ່ງບໍ ຫຼືວ່າຈັ່ງໃດ ໃຫ້ມັນແໜ້ນໆເນາະ. ກໍຖ້າຄິດຖ້າເບິ່ງຫັ້ນແຫຼະທຸກຄົນ ມັນກະຍັງຍາວນານເນາະ. ຫົວເສົານີ້ບາງທີໂຕ້ຍກໍຊິເອົາມາແຢກໃຫ້ມັນເຫັນອັນນາ ໃຫ້ມັນເຫັນເຫຼັກໜ້ອຍໜຶ່ງເນາະ ໃຫ້ມັນເຫັນເຫຼັກປາຍຫົວເສົາໜ້ອຍໜຶ່ງ ແລ້ວກໍຊິມັດເຫຼັກຕໍ່ຂຶ້ນອີກ. ມັນສູງເດ້ທຸກຄົນ ມັນສູງເຕີບເນາະ. ເຮັດຄານປິດຝາທາງເທິງແລ້ວ ໂອ້ຍ ຄັກ ສ່ຳຊິເຮັດລະບາດນັ້ນ. ຊິໄປເອົາອັນນັ້ນຢູ່ ຊິໄປເອົາທໍ່ລະດັບອັນນັ້ນນຳພໍ່ຕົ້ນຕານຢູ່. ທໍ່ວັດລະດັບນ້ຳ ທໍ່ນ້ຳທ່ຽງວ່າຊັ້ນຊະ. ມາແລ້ວກໍມາໝາຍດີໆ ເຕັມທີ່ເນາະທຸກຄົນບາດນັ້ນ. ແຕ່ລະມື້ແຕ່ລະເວັນເຮັດນີ້ ໂອ້ ບໍ່ແມ່ນທຳມະດາເດີ. ນີ້ ສ່ວນຊິມາຮອດຈຸດນີ້ ເສົາກໍຫຼໍ່ເອງເນາະທຸກຄົນ ມັນປະຢັດໄປໄດ້ຫຼາຍເຕີບ. ອັນເສົາເຮົາຫຼໍ່ເອງນີ້ ມື້ຄືນນີ້ໂຕ້ຍກະເທໄປກະໄດ້ເຕີບໜຶ່ງລະ. ນີ້ເທຄານມາເລື້ອຍໆເນາະທຸກຄົນ. ສ່ຳຊິເຮັດປານນັ້ນ ນ້ຳກໍຊິມາຂັງຢູ່ນີ້ແຫຼະ. ນີ້ ຄານໂຕນີ້ກໍໄດ້ ມື້ຄືນນີ້ມັດເຫຼັກໄປໄດ້ຈັງຫວະໜຶ່ງເນາະ ໄດ້ໄປອາບນ້ຳໃຫ້ອອໂຕ້ກໍເລີຍເຊົາ. ມື້ນີ້ແຫຼະໂຕ້ຍຊິເຮັດຄັກໆ ເຮັດເຕັມທີ່ ມັດໃຫ້ມັນແລ້ວເນາະ. ກະວ່າຊິມັດເຫຼັກຢ່າງດຽວມື້ນີ້. ນີ້ແຫຼະ ຄັນວ່າສົມມຸດວ່າມັນອັນນັ້ນ ນ້ຳມັນດັນເນາະ ສົມມຸດວ່າທາງນັ້ນມັນເຕັມຢູ່ແລ້ວ ອັນນີ້ກໍເຕັມວ່າຊັ້ນຊະ ຂີ້ເຫຍື້ອ. ຫຼັງຈາກໂຕນີ້ເຕັມແລ້ວ ມັນກໍຊິໄຫຼມາລົງໂຕນີ້ ໂຕນີ້ເຕັມກໍຊິໄຫຼໄປລົງໂຕນີ້ ໂຕນີ້ ໂຕນີ້ ຈົນສຸດພຸ້ນແຫຼະທຸກຄົນ. ເລື່ອງຂີ້ເຫຍື້ອ ປົກກະຕິແຕ່ກີ້ນີ້ທີ່ເວົ້ານຳແມ່ຈັນເນາະທຸກຄົນ ບ່ອນນີ້ມັນເລິກກໍທຸກຄົນ ເລິກແທ້ເລິກວ່າເນາະ ເລິກຈົນແບບວ່າອັນນ່າ ຈົນໄດ້ປີນລົງພຸ້ນລະທຸກຄົນ. ໄດ້ປີນລົງໄປລຸ່ມພຸ້ນ ເພື່ອແບບວ່າອັນນ່າ ມັນເລິກເດ້ເນາະ ພໍໄດ້ປີນລົງໄປລຸ່ມພຸ້ນລະ. ບັດນີ້ລະ ຊິຂຶ້ນກໍໄດ້ປີນຂຶ້ນເນາະທຸກຄົນ ມັນຊັນເດ້ເນາະ ແລ້ວກໍມັນກໍບໍ່ໄດ້ກວ້າງປານນີ້ແຕ່ກ່ອນຫັ້ນນະ. ອັນນີ້ມັນກໍເຊາະດິນເຊາະດິນໄປ ເຫັນວ່າມັນກວ້າງໄປຫຼາຍເຕີບລະ ມັນເຊາະໄປຫຼາຍເຕີບຢູ່ເດ້ນີ້ ເພາະວ່າເຮົາປ່ອຍມັນເດ້ເນາະທຸກຄົນ ມັນປ່ອຍ ປ່ອຍ ປ່ອຍໄປເລື້ອຍໆ ມັນກໍເຊາະໄປເຊາະໄປ ດິນໂຕມາເຕີມກໍມີ ໂຕເຊາະອອກຂ້າງກໍມີເນາະ. ແຕ່ວ່າດິນພວກນີ້ນີ້ຄືດິນທີ່ວ່າມັນມາໂດຍທີ່ແບບວ່າມານຳປ່ານຳພູນຳດົງຫັ້ນແຫຼະເນາະ ມາຄ່ອນຂ້າງວ່າຫຼາຍ. ໂດຍ ເອົາໂລດ. ດຽວຊິມາມັດເຫຼັກທຸກຄົນມື້ນີ້. ເຄື່ອງໄປໃຫ້ອໍໂຕ້ ແລ້ວກໍເອົາຮຳເນາະ ໄປໃຫ້ຢູ່ເຮືອນສາວຄູນພຸ້ນແຫຼະ. ພໍດີຕົ້ນຕານມາເອົາໄປແຕ່ເຊົ້າໆພຸ້ນນະ ກະວ່າບໍ່ມີຄົນເອົາຊ່ວຍ ກໍເລີຍວ່າເອົາອໍໂຕ້ໄປແທນວ່າຊັ້ນຊະເນາະ. ໂອ້ຍ ໄປຢູ່ເດ້ ອຸຄຳບໍ່ຢູ່ເດ້ ຍາກໆ ກໍເລີຍເອົາໄປບ້ານສາວຄູນເອົາຊ່ວຍ. ເຫຼັກຕໍ່ແລ້ວເດ້ທຸກຄົນ ບັດນີ້ກະຄິດວ່າຊິຍາວຢູ່ ມື້ນີ້ຄືຊິດົນເຕີບຢູ່ເນາະ ເພາະວ່າມັດໄປເລື້ອຍໆເນາະ ກະວ່າຢາກມັດໃຫ້ມັນແລ້ວທັງເບິດນີ້ແຫຼະ ແລ້ວຈຶ່ງຊິເລີ່ມເທ ມີແຕ່ເທກັບເທ ແລ້ວຊິບໍ່ມັດເຫຼັກເນາະ. ຊຸດກ່ອນນີ້ມັດເຫຼັກແດ່ ເທຄານແດ່ ມັດເຫຼັກແດ່ ເທຄານແດ່. ຖາມວ່າມັນຫຍຸ້ງຍາກແຮງບໍ່ ກໍບໍ່ໄດ້ຫຍຸ້ງ ແຕ່ໂຕຊິມັດເຫຼັກຟາກນີ້ໃຫ້ມັນແລ້ວກ່ອນເນາະ ແລ້ວຈຶ່ງຊິໄປເລີ່ມມັດຟາກນັ້ນ ເພາະວ່າດຽວມັນຊິກີດ ເວລາເຮົາຍູ້ລໍ້ ເວລາເຮົາຂົນປູນຂົນຫຍັງໄປເນາະ ມັນຊິໄປເຕະສະດຸດຫຍັງປະມານນີ້ເນາະ. ຊິເທຝັ່ງນີ້ໃຫ້ມັນແລ້ວກ່ອນ ຄ່ອຍເຮັດໄປກໍແລ້ວໄປເດ້ທຸກຄົນເດ້ ວຽກກໍໄດ້. ມັນບໍ່ໄດ້ຊິຢູ່ນຳເຮົາຕະຫຼອດເດ້ ວຽກກໍໄດ້ ເຮັດໄປກໍເບິດໄປກໍ. ນີ້ ອັນນີ້ກໍມີຕົວສັ້ນຕົວຍາວ ດຽວແບ່ງໆໄປເອົາເນາະ ແບ່ງໂຊນເນາະ. ໂຕເຈັບນະທຸກຄົນ ເວລາເຮັດອັນນີ້ ເຈັບກົ້ນເນາະ. ອາໄສຄວາມຂະຫຍັນທັງນັ້ນເຮັດອັນນີ້ ບໍ່ມີຄວາມຂະຫຍັນນີ້ ໂອ້ ຕາຍເລີຍ. ຍາກບ່ອນຫຍັງຮູ້ບໍ່? ຍາກບ່ອນພື້ນມັນບໍ່ພຽງ ແລ້ວໂຕມານັ່ງແລ້ວມັນເຈັບເນາະທຸກຄົນ. ນີ້ ລຸຍເຕັມທີ່. ເຫຼັກອັນນີ້ບໍ່ພໍເທົ່າໃດນີ້ ເຮົາເອົາມາຕັດນີ້ ຄືຊິໄດ້ຄົດເຫຼັກໃໝ່ ອັນນັ້ນໂຕຄົດ 20 ເສັ້ນພຸ້ນນະ ພ້ອມກັນ ເພື່ອໃຫ້ມັນໄດ້ຫຼາຍໆເນາະ. ແຕ່ກໍຍັງບໍ່ພໍ ຍັງບໍ່ພໍອີກຫຼາຍເຕີບຢູ່ກ່ອນ. ຄ່ອຍໆເຮັດໄປນະທຸກຄົນ. ລຸກກໍຍາກ ນັ່ງກໍຍາກລະ. ເປັນໃດ ຝາກທຸກຄົນຕິດຕາມເດີທຸກຄົນເດີ. ໄວ້ເຈີກັນຄລິບໜ້າທຸກຄົນ. ດຽວໂຕຍມັດເຫຼັກກ່ອນ.